ດຸນລາເຈົ້າມັດທີ ນິມິດຄຳຝັນນີ້ບໍ່ເປັນສັງ ຈິດຕັງ ອັນວ່າຈິດໃຈຂອງເຈົ້າເກີດໂສກເສົ້າ ບໍ່ເຄີຍເຫັນ ເຫດວ່າເຈົ້າເຄີຍຢູ່ສຸກສຳລານໃນສະຖານບັງຄັບຜາສາດປູລາດ ດ້ວຍຜ້າອ່ອນສຸຂຸມານ ສະເຫວີຍໂພຊະນາຫານອັນປະເສີດ ບັດນີ້ມາຢູ່ໃນເຂດໄພສົນ ເປັນຄົນຈົນລຳບາກ ນອນເຕັງຟາກ ຫາກລຳຄານ ກິນອາຫານລ້ວນແຕ່ຫົວມັນແລລູກໄມ້ ຄວາມທຸກໄຮ້ໄໝ້ເຜົາໃຈ ນາງນົງໄວຈຶ່ງຝັນເຫັນເປັນລາມົກ ຢ່າວິຕົກນ້ອຍໃຈສັງ ກໍຜີເຖື່ອນ ມະຫາສັດໂຕ ພະລາສີຕົນສານລາດ ເລົ່າລົມນາງນາດ ໃຫ້ດີໃຈ ແລ້ວກໍສົ່ງໄປຍັງທີ່ຢູ່ມີແລ ວິມພາຕາຍາລະຕິຍາ ໃນເມື່ອລາຕີອັນນັ້ນແລ ຮຸ່ງສາຍຟ້າມຸງເຮືອງມາ ນາງພະຍາກະທຳຄອງວັດ ປັດກວາດແຜ້ວບໍ່ລຳບວນແລ້ວ ນາງແກ້ວອຸ້ມຈູບສອງສີ ກ່າວຄຳດີລາຫອຍ ໃຫ້ໂອວາດ ຂີ້ຄ່ອຍ ຂີ້ຄ່ອຍ ແກ່ສອງຍອດສອຍສະເໜ່ຫາວ່າ ຕາຕາປຸດຕະກາ ດູລາລູກແກ້ວແມ່ ສອງໂສພາ ກຳພ້າແມ່ໄປໜ້າ ເຈົ້ານີ້ຢູ່ລຸນຫຼັງ ເຈົ້າຢ່າເດີນພະນັງເຖື່ອນຖ້ຳ ຢ່າໄດ້ໄປທ່ານ້ຳ ແລະພູຜາ ຢ່າໄດ້ທ່ຽວໄປມາໃນເຖື່ອນ ເນື້ອຮ້າຍເພື່ອນທໍລະພີ ສັດເສືອໝີ ມີແຮດຊ້າງ ເສບຢູ່ອ່າງໃນໄພ ງູເຫຼືອມໄວ້ເຫົ່າ ເຫົ່າຫ້ອມ ພິດພຸງຕ້ອງຕອດຕົນຕາຍ ແມ່ບໍ່ສະບາຍຄິດຫໍ ຝັນຮ້າຍບໍ່ເຄີຍເຫັນ ກົວຈັກເປັນເຂັດຂອດຂ້ອງແກ່ເຈົ້າສອງພີ່ນ້ອງ ໜໍສົງສານ ແມ່ໄປວອນວານກາບໄຫວ້ທ້າວແກ່ນໄທ ພໍ່ພະຍາມີວາຈາຕອບຖອຍວ່າ ຄຳຝັນຂ້ອຍບໍ່ເປັນສັງ ໃຈແມ່ຍັງລະຫອຍ ຂ້ານິ່ງຢູ່ຄ່ອຍໆ ບໍ່ມີວາຍແລ່ນນານ ປາຕິສະເມດຕາວາ ນາງພະຍາສັ່ງແລ້ວ ອຸ້ມເອົາລູກແກ້ວຜົວຂວັນ ອຸ້ມເອົາລູກແກ້ວມອບຜົວຂວັນ ນາງຄຳຄລານທູນພຳບາດ ຂໍໃຫ້ພະລາດສະເຈົ້າໝັ້ນເຕືອນໃຈ ສອງນ້ອງໄວ້ພີ່ນ້ອງ ຢ່າໄດ້ພັດພາກຫ້ອງສາລາ ກໍຂ້າທູນອາທາຍະ ຄັນນາງສັ່ງແລ້ວ ນາງແກ້ວຈຶ່ງຖືເອົາຄະນິທິກັງ ຍັງສຽມຂຸດມັນຄົມປອດ ກະເຊົານ້ອຍສອດສຸບດີ ໂລດທັນຕີ ນາງນົງຄານຮ້ອງໄຫ້ ຄຶດເຖິງລູກແກ່ນໄທ ອັນຢູ່ພາຍຫຼັງ ປະວິສີນາງສີສັດ ເຂົ້າປ່າໄມ້ທ່ຽວຊອກໄຊ ຫາຫົວມັນກໍມີແລ ສຸສາໂກປີ ເມື່ອນັ້ນ ສ່ວນດັ່ງສິນນະພາມ ຫຼັບພໍຍາມແລ້ວຮຸ່ງເຊົ້າ ພາມເຖົ້າໄຂກອນໜີ ປີນລົງຕີນດອຍ ລີຫຼຸດລີລາວ ມືຄົມທ້າວ ບ່າໄພຖົງ ເດີນໄປກົງ ຫ້ອມຫໍ ຕັ້ງໜ້າຕໍ່ສາລາ ດ້ວຍຄຳຈິນດາວ່າ ກາລະບັດນີ້ຄ້ອມພໍດີ ຫ້ອຍທີ່ນາງມັດທີໜີໄປຂົວປ່າ ຫາລູກໄມ້ແລະຫົວມັນບໍ່ສົງໄສ ພາມດີໃຈຜາຍຖົງຖືໄມ້ເຖົ້າເດີນໄຕ່ເຕົ້າ ດ້ວຍຕາມທາງວັນນັ້ນແລນາ ມະຫາສັດໂຕ ເມື່ອນັ້ນນະ ບັນທຳມິກະລັດສີ ນິສີທິຕວາ ກໍສະຖິດຢູ່ແຖບປະຕູກູແກ້ວພະປັນນະສາລາ ກັບທັງວະລະປິຕາລູກເຕົ້າສອງເຄືອເຈົ້າ ແລ່ນເຫຼັ້ນໃກ້ສາລາ ທິດສະວາ ພະກໍເຫັນພາມມາແຕ່ໄກ ເອີ້ນບອກໄປບໍ່ຊ້າ ແກ່ເຈົ້າສາລີວ່າ ອຸດຖາຫິ ສາລີ ປະຕິດຖະ ດູລາເຈົ້າສາລີລູກຮັກພໍ່ ນ້ຳມະນໍສາຍໃຈ ພໍ່ແລເຫັນແຕ່ໄກ ຄືດັ່ງພາມເດີນຊົງເພດ ຄືດັ່ງພາມເດີນເທດຊົງເພດເປັນລາສີ ເຈົ້າລູກມາແຕ່ດູດີລູກແກ້ວ ເຈົ້າສາລີເຫັນແລ້ວ ກາບວັນທາ ຂ້ານ້ອຍເຫັນພາມມາແມ່ນແທ້ບໍ່ສົງໄສ ທ້າວສາລີເດີນໄປບໍ່ຊ້າ ອວຍໜ້າສູ່ຕາພາມ ກ່າວຄຳຖາມລະຫອຍວ່າໃຫ້ເດັກນ້ອຍ ຊ່ອຍພາຍຖົງ ໂດຍປະສົງເປັນອາຄັນຕຸກະວັດ ເມື່ອນັ້ນບັນເຖົ້າເທວະທັດສຸຍສະໂກ ຈິນເຕັນໂຕຄິດຖ້ວນທີ ເດັກນ້ອຍຜູ້ນີ້ມີຮູບສົມງາມ ອັນຈັກເປັນນົງຮາມສາລີລູກໄທ ອັນກູຈັກຂໍເອົາໄປໃຊ້ເປັນທາສາ ແກ່ນາງອະມິດຕະຕາເມຍມິງ ບໍ່ສົງການ ທຳມະດາໂລກະສັດ ທຽນຍອມໃຈກ້າ ຢາບກູຈັກກຳຫາບ ນາບໄວ້ແຕ່ຫົວທີ ເຖົ້າກາລະກັນນີຄິດແລ້ວ ບໍ່ຊ້າຍົກໄມ້ເຖົ້າຂຶ້ນຊີ້ໜ້າ ເຈົ້າສາລີວ່າ ເດັກນ້ອຍຮີບຫຼີກໜີ ຢ່າຊ້າມາຂວາງໜ້າຜູ້ໃຫຍ່ເຂົາເດີນທາງ ສາລີກຸມາໂລ ເມື່ອນັ້ນບັນພະສາລີ ເຫັນບໍ່ດີພາມກິ້ວໂກດ ແລະເຫັນສັບປຸລິສະໂທດໃນໂຕພາມ ເຫັນບໍ່ງາມຮີບຫຼີກໃຫ້ພາມເຂົ້າໃກ້ ຮອດອາສົມຍົກມືບັງຄົມທູນລາດ ຖາມຫາສຸກທຸກແກ່ພະບາດເຈົ້າ ດ້ວຍຄຳວ່າ ກັດຈິນຸພົນໂຕກຸສະລັງ ດັ່ງນີ້ເປັນເຄົ້າ ຂ້າໄຫວ້ເຈົ້າພະລາສີ ເຈົ້າກູມາຢູ່ໃນຄີລີເປັນຂອງບໍລະສຸດ ກຸສະລັງ ອັນວ່າສະພາວະອັນຫາພະຍາດບໍ່ໄດ້ ຄືວ່າໄຂ້ສັນນິບາດ ແລະເຈັບຫົວ ອະນາມະຍັງ ອັນວ່າຄຳກົວສອງປະການ ກໍຫາບໍ່ໄດ້ແກ່ພະບາດໄທຈອມຫົວ ກໍຂ້າລື ຢາເປທະ ເຈົ້າກູກໍຄອຍຍັງຊີວິດໃຫ້ເປັນໄປບໍ່ຍາກບໍ່ລຳບາກ ດ້ວຍການຄົວສະແຫວງຫາ ກໍຂ້າລື ມູລະພະລາຫົວມັນ ແລະລູກໄມ້ ກໍຍັງຄອຍໄດ້ພໍສັນ ກໍຂ້າລື ດັງສາຈະ ມະກະສາຈະ ເລືອກ ແລະຍຸງຍອງຂອງປ່າ ງູພິດຂົ້ວຕາເດີນດົງ ຫິງສາຄຳກັງວົນໃນປ່າ ແຮດຮ້າຍຄົວລາຊະສີ ວາລະມິຄາສັດຈັງໄຮແຮ່ງ ຕໍ່ຮອດງູງອດ ຂົ້ວດົງດອນ ກໍບໍ່ມາໂຄຈອນເຂົ້າໃກ້ ພະບາດໄທລາດສີ ກໍຂ້າລື ກຸມານບັ້ນ